ຫວັດດີຈ້າ ເຈີກັນອີກແລ້ວ. ຜູ້ໃດທີ່ຈຽວກາກໝູບໍ່ເປັນ ອັນນີ້ຕຽມພ້ອມເດີ້. ອັນນີ້ໝູສາມຊັ້ນ ໄປຫັ່ນສາກ່ອນເດີ້ ແລ້ວກໍໃສ່ນ້ຳລົງໄປໜ້ອຍໜຶ່ງ ແລ້ວກໍໃສ່ເກືອ. ຢ່າເຂົ້າໃຈຜິດວ່າເປັນຜົງນົວເດ້. ພໍດີອີເຮັດນ້ຳພິກຜັດກາກໝູ. ຂັ້ນຕອນກໍຊິມີແບບນີ້ລະ. ເອົາໄປ ແຕ່ໄຟກໍຢ່າແຮງຫຼາຍ ເພາະວ່າມັນຊິໄໝ້. ນີ້ກໍຍັງໄອ້ນີ້ລະ ກໍຍັງໄໝ້ຕອນໜຶ່ງລະມັ້ງຫັ້ນນະ. ເຊິ່ງຄ່ອຍໆຈຽວໄປ ໃຊ້ໄຟກາງໆເດີ້ ຢ່າໃຊ້ໄຟແຮງຫຼາຍ. ຈຽວຈົນພຸ້ນລະ ມັນເຫຼືອງພຸ້ນລະ ແຕ່ກໍບໍ່ໄດ້ເອົາເຫຼືອງ ບໍ່ໄດ້ເອົາຫັ້ນຫຼາຍ ບໍ່ໄດ້ເອົາແຫ້ວຫຼາຍ. ນີ້ລະ ແລ້ວກໍເອົາຂຶ້ນຈາກກະທະ. ນ້ຳມັນກໍເອົາໄວ້